မရှိတာတခုပြောပြမယ်လောကမှာမရှိဘူးလို့သတ်မှတ်ထားတာယုံမှာဂျိုးမရှိဘူးလို့ပြောကြတယ်ခုမော်ရန်ရေယုံကြတော့ပြောတတ်ဘူးဂျိုးပေါက်ချင်ပေါက်နေမှာနော်အဲ့တော့ယုံဂျိုးဆိုတာယုံမှာဂျိုးမရှိတဲ့အတွက်ကြောင့်ယုံဂျိုးလို့ပြောလို့မရဘူးလားရတယ်ယုံဂျိုးဆိုတဲ့စကားလုံးကိုပြောလို့မရဘူးလားရတယ်သို့တော့ယုံဂျိုးလို့ပြောတဲ့အတိုင်းတကယ်ဂျိုးကိုရှာတွေ့နိုင်မှာမလားမတွေ့နိုင်ပါဘူး။မတွေ့နိုင်။အဲ့ဒီလိုမရှိတာတဘာပင်ကောမရှိတာလည်းဖြစ်မယ်။တဘာဝအပြင်လည်းမရှိတာလည်းဖြစ်နိုင်တယ်။အဲ့ဒီမရှိတာကိုအစွဲပြုတ်ပြီးတော့ခေါ်ထားလို့ရှိရင်တော့အဝိဇ္ဇမာနပညာလို့ခေါ်တယ်။မရှိတဲ့ပညာတဲ့။တကယ်မရှိတာကိုအရှိလုပ်ပြီးတော့လူတွေကပြောလို့ရှိကြတယ်။ဒါကိုအဝိဇ္ဇမာနပညာလို့ပြောတာ။အဲတချို့ဟာကြတော့တဘာဝအပြင်တကယ့်ကိုရှိတယ်တကယ့်ကိုရှိတယ်ဥပမာမဲ့စိတ်ဟောအာယုံကိုတိတတ်တဲ့သဘောကိုစိတ်လို့ခေါ်တယ်လူတိုင်းလူတိုင်းမှာစိတ်ရှိတယ်မတွေ့နိုင်ဘူးလားတွေ့နိုင်တယ်စိတ်ဆိုတဲ့အာယုံကိုတိတတ်တဲ့သဘောလူတိုင်းလူတိုင်းမှာမရှိဘူးလားရှိပါတယ်ခင်ဗျအဲ့ဒီအရှိကိုစွဲပြုတ်ပြီးတော့ခေါ်ပညာတဲ့စိတ်ဆိုတဲ့ဝေါ်ဟာရလေးကြတော့ဝိသမာနပညာလို့ခေါ်တယ်ဥပမာမဲ့နိဗ္ဗာန်နိဗ္ဗာန်ဆိုတာလေဖရာစုစုကနိဗ္ဗာန်ကိုဝင်ဆံတော်မူကြတယ်ရဟန္တာပုဂ္ဂိုလ်တွေလည်းကိလေသာအတော်ကုန်သွားတဲ့အခါကျနိဗ္ဗာန်ကိုဝင်ဆံတော်မူကြတယ်လူတိုင်းကလူတိုင်းကလည်းဒီကောင်းမှုကြောင့်နိဗ္ဗာန်ချမ်းသာကိုမျက်မှောက်ပြုရပါလို့ဤလို့ဆိုပြီးတော့နိဗ္ဗာန်ကိုဥတည်ဆုတောင်းနေကြတယ်အဲ့ဒီနိဗ္ဗာန်ဟာတကယ်ရှိသလားလို့ဆိုတော့အငြိမ့်တတ်အနေနဲ့တကယ်ရှိတာဖြစ်သောကြောင့်နိဗ္ဗာန်ဆိုတဲ့စကားလုံးသည်ဝိသမာနပညာပညာတော်ပညာဖယ်သူကဟုတ်ကဲ့လားအရှိကိုခေါ်ထားတဲ့ပညာလို့ဒီလိုပြောတာအဲ့ဒါကိုဝိသမာနပညာဝိသမာနရှိတာကိုခေါ်တယ်အဝိသမာနမရှိတာကိုခေါ်ထားတာဒီနှမျိုးထပ်ပြီးတော့ဒီလိုပေါင်းသေးတယ်ခွဲသေးတယ်ပညာတွေကတော့အမျိုးစုံပဲပညာဆိုတာအထင်တွေအမြင်တွေကိုကြည့်ပြီးတော့စွဲပြီးတော့ခေါ်လိုက်တာတခါတရံကြတော့ခေါ်ခြင်းသလိုခေါ်တာလူဆိုတာဥပမာမယ်အသားဖြူတဲ့လူကိုလည်းမောင်နဲ့လို့ခေါ်ခြင်းခေါ်တာမောင်ညိုလို့ခေါ်ခြင်းခေါ်မယ်အသားမဲ့တဲ့လူကိုလည်းမောင်ဖြူလို့ခေါ်ခြင်းခေါ်မယ်ကြိုက်ကြလားမကြိုက်ပါဘူးမကြိုက်တာတွေလည်းအများကြီးပဲဟုတ်ကဲ့လားလာပါဗျခေါ်ခြင်းဟာဆွဲမှတ်ပြီးတခုခုဆွဲပြီးတော့ခေါ်လိုက်တာမချောလို့ဆိုရင်ပဲချောချင်မှချောမှာเนาะမှန်ပါပါဗျာအေးမယုတ်ဆိုဆိုပြီးတော့အယုတ်ချောချင်လဲချောနေမှာပဲမှန်ပါပါဗျာမမှန်တာကိုဆွဲပြီးတော့လူလောကမှာခေါ်ခြင်းတလူခေါ်ကြတဲ့အခေါ်ဝေါ်တွေအားလုံးဟာလည်းပဲပညာတည်ကြီးပဲလို့ဒီလိုပြောတာเนาะမှန်ပါပါဗျာဒါတွေဟာမမှန်ဘူးလားလို့ဆိုတော့သမုဒိသစ္စာအနေနဲ့တော့မှန်တယ်ဘာကြောင့်မှန်တော့အလုံးကသဘောတူထားလို့မှန်တာမှန်ပါဗျာဗမာစကားထဲမှာရှိတယ်မို့လားလူညီရင်ဤကိုကျွဲဖတ်ဆိုတာဟုတ်ကဲ့မှန်ပါဗျာလူညီလို့မှန်နေကြတဲ့အမှန်နေလို့ဒီလိုပြောတာအဲ့ဒါဟာတမ္မုဋ္ဌိသစ္စာတွေကဒီတိုင်းပဲလူလောကမှာရှိသမျှဝါဟာရတွေအလုံးဟာတမ္မုဋ္ဌိသစ္စာတွေကြီးပဲပညာတွေကြီးပဲမမှန်တာကိုဆွဲပြောတာလည်းရှိတယ်မှန်တာကိုဆွဲပြောတာရှိတယ်ဟုတ်တာကိုဆွဲပြောတာရှိတယ်မဟုတ်တာကိုဆွဲပြောတာရှိတယ်ဘာပဲပြောပြောလူတွေကအတိမတ်ပြုတ်လိုက်လို့ရှိရင်ဒါသမုဒိသစ္စာဖြစ်သွားရောဒီပညာလေးတစ်ခုကသမုဒိသစ္စာဖြစ်တယ်မှန်ပါဗျာအဲ့သမုဒိသစ္စာထာဝရမှန်နေတာမဟုတ်သည့်အတွက်ကြောင့်ကြည်လေသတင်းစာထဲမှာနာမည်ပြောင်းတာတွေမတွေ့ဘူးလားတွေ့ပါရဲ့ဗျာသမုဒိသစ္စာဆိုတော့ပြောင်းလို့ရတယ်တဲ့ဘာဖြစ်လို့တော့ဆိုတော့ချက်စလေးပဲလေးပဲဆွဲပေးလိုက်တာပဲအမိခေါ်စရာလေးတစ်ခုတတ်မှတ်ပေးလိုက်တာပဲဘာပဲခေါ်ခေါ်ဟုတ်ကဲ့လားမှန်ပါဗျာအေးဒါကြောင့်မလို့အခေါ်မှန်သမျှတွေကပညာတွေလို့ဒီလိုအောင်မရမှတ်ရဒါဖြင့်ဒီပညာကဘာအတွက်အသုံးချရတာတော့လို့ဆိုတော့ပညာကလည်းအလွန်အရေးကြီးတယ်လောကသတ်မှတ်ထားတဲ့အတိုင်းအလုံးလေးစားကြရမယ်လိုက်နာကြရမယ်အများသတ်မှတ်ထားတဲ့အတိုင်းခေါ်ထားတဲ့အတိုင်းအလုံးလေးစားရတယ်ဒါပညာရဲ့တဘာဝမှန်ပါဗျာကြည့်လေအဝတ်အစားတွေပဲကြည့်
ถ้าก็ไปสู้ลุตัมมาทาลุเช่นมีอุดมีเรื่อยเลยไม่มาพี่แต่งานลุตัมมาทาเรื่องวัวกูดูเรื่อยเลยไม่มาพี่มาวัวผู้แต่แกรอวัวหาวัวเป็นเขาจะมาละมาพี่ตัวนั้นตัมบุตรที่สั่งอาบเช่นมีอะไรที่ลุตัมมาทาลีด้วยเจ้ามันนี่ที่ตัมบุตรที่สั่งเอ็ดวัวกูน้ำเลยดีด้วยเจ้า แต่ช่วงนั้นงานยาดาดีก็ไม่จะรักษาเลยเฮ้ยชีริกงพยาจีก็อุปงยีไปพม่าบีก็ดูดิอุปงยีสิโคนี่จะรักษาเลยแต่เราไม่แต่ตั้มุดิติสานามเลยลูกเจ้าละเนาะมาลาบาเบียชีริกงพยาอุปงมาหมดเลยพยาเช่นนี้ดีเลยมาลาบาเบียอารมณ์ก็อุลูไปดูเบียดีเลยเบียดีเอ๊ะตั้มมาไล่ทานอะไรแบบนี้แต่ตั้มุดิติสานสุดาอารมณ์ก็ ดีพี่ปีตั้มมาไล่ทานในระยะนี้ตั้มดีที่สาสุราอารมณ์ก็ดีพี่ปีตั้มมาไล่ทานในระยะนี้ตัวดีพี่ตัวละมาลาบาเบียตัวเราเลี้ยงสิลาไปเลยยกบุญยี่ดีกูเกล้าตัวเราเลี้ยงสิลาไปตัวเราโอ้เสียโคเรลูตัวเราบอยยังเบียวจันนะถ้าโอ้ลาลูสเปย์โอ้โหมาเลยโอ้โอ้บุญเนี่ยก็โอ้เนี่ยชีวิตกุมพยานเนี่ยไปดูร้องมาเลยเอาไงเอ้พยานลูตั้มมาไล่เครียอุ้มมาไหม มันอะไรเจ้าเสด็จดันตัวจีเจ้าดูนี่ดิทุจริตเลยมีเสียงอยู่ทุจริตเลยสิเลยชนเดียวทุจริตเลยสิเลยพยาเย่ยูดูรอทุจริตเลยสิเลยพยายูดูรอทุไลทานในเดียร์เนี่ยชุดดีเลยซาบูดาวน์สิ่งตัววิพยาลุพยาเส้นดูลุขอจาร์เลยดูว่ามาฮัลล่าชนเดียวดูเส้นเดียวดูขอมันละบาปยา ยกปงลีปอลอะไรในระยะนี้แต่พยาไปไม่ยอมไม่ได้มาเลี้ยงเราเองพี่สิเลยพยาทุเรศลุยกันเราเทียนยาเลยอันนี้ก็สามประเด็นนี้เองพยามาพิจารณาไม่ใช่บูดีฮะก็เขากันพยาลุตั้มมาไล่ทานในระยะนี้อ๋อมีอาการอดีตมาผิวทารีด้วยเจ้าถ้าพยาไปแกจีเลยแต่คู่กูตั้มมาบีเราไปสิ่งที่คู่เท่าไหร่ แต่คู่ตั้มมาบีปีสิโอเท่าไหร่เดสวัสดิ์ช่วยเทปีสิเรื่องเด่นเนี่ยมาทำเป็นเทวสัญญาเนี่ยนาวเพดโมโอเย่อันเด็ดดีจีเป็นนักคุ้มสโลฮักกันละมาลาบาเนี่ยแต่คู่เราหน้าเพดโอโลขอไล่เดแต่คู่ว่าสัญญาเอลูขอเลย แกเอานั่นคือเปียงเลยลงลุยยามนะยามบ้าพี่ยามบุฟังไปเลยรู้พี่เนี่ยเพ่ถ้าดูดูเว้ยเขากันมาแล้วพี่อันนี้เสียเสียสุบามันมาทูดูดูเว้ยตัวเราไม่พี่เนี่ยเต็มไรท่านในเดือนนี้เราเว้ยพี่ต้องอยู่ไม่ห่างกูภาษาอาหารเทลุมพี่ดอกบุไม่พี่บุปุ่มว่าเลยมันเทลุเป็นคนเสียชีวิตบุกบุปุ่มว่ามันโตมเขากันละ เอ็มดีเลยบอกกูจะรอตรงงองตรงมีเลยตัวนี้ตัวตั้มมาทลายถ้าพิเศษเช่นงานนี้ทราบีรอดีอยากวัตถุบ้าทราบไปพิจารณาทอดูเว้ยโอเดียกูเส้นเส้นบีรอดีรีเดลัยถ้าเนี่ยดีรีสุดเลยดีมาอารมณ์ก็ยาวตัวไปเลยมาลาบาเนี่ยยาวตัวนั้นเนี่ยไม่ยอมได้เล่าอย่างเงี้ยจีรอดาไปถ้ามาลาบาเนี่ยแบบนี้เล่าอย่างเงี้ยจีรอดสูบจะมาเล่าเรื่องเส้นเนี่ยเล่าถ้ากูมาลาบาเนี่ยเอ็มดามาจีมาเลยเนาะมาลาบาเนี่ยดอกก็ลูเรียห เอ็มดามาจีมาเลยเนาะดอกก็ลูเรียห์ตมุดีเดชาเนี่ยเป็นนี่นี่ใจอะไรอารมณ์ตมุดีเดชาโอโยตีเลสาบีตมุดีเดชาได้ตั้มมาปีรอนี่ใจอะไรตมุดีเดชาโอพอบเช่นแม่สุลุชินดีปกุหาสิมันมันเนี่ยปกุตัวละกองพิจตัวเลยไหมเขากันละ